guys, and སྐུ་གཟུགས་བཟང་པོ་ག་ར་ལུ། ཏེ་ད་རིས་ཀྱི་རེ་སི་པི་འདི་འབད་བ་ཅིན་སོ་སེཇ་དར་ཅིག་ཨིན། And this was very tasty, guys. Please try བིན་ཧ་ནི་འདི་བཏུབ་ག། So དང་པ་ར་ང་གིས one medium size onion བཏོག་བཞག་བཞགཔ་འདི་ཨ་ནི་ཨེཌ་འབད་ནི། དེ་ལས་one medium size tomato། དེ་ལས་ཆ་དགོཔ་གཉིས་གསུམ་དེ་ཅིག་བླུག་སྦེ་དེ་ལས་ཨེ་མར་བླུག་ནི། དེ་ལས་ང་གིས་ཨ་ནཱ་སོ་སེཇ་བཏོག་བཞག་བཞགཔ་འདི་ཨ་ནི་ཨེཌ་འབད་དོ། སོ་སེཇ་འདི་ཁྱོད་ར་ག་ཅི་དགོཔ་ཅིག་ཨ་ནི་བླུག་རུང་བཏུབ་དོ་མེན་ན། ང་གིས་འདི་ཨ་ནཱ་ལུ་ཅི་ཀན་ཅིཛ་སོ་སེཇ་ཡུཛ་འབད་དོ། དེ་ལས་འདི་ཐོག་ཁ་ལས་ང་གིས་དར་ཅིག་ཨ་ཙི་མངམ་སྦེ་བླུག་ཡི། ཅིཛ་འདི་མ་བཟའ་ཟེར་སླབ་དེ་མེན་ན། ཁ་ཙ་ཁ་ཉིནམ་ཨ་ནི་འབད་ནི་གིས་ཡང་ཟ་སྦེ་པིསི་གཉིས་རྐྱངམ་ཅིག་བླུག་ཡི་པ། གཞན་འདི་ང་གིས་ཅིཛ་ག་དེམ་ཅིག་བླུག་ཅི་འདི་ཚུ་གིས་ཤེས་མེན་ན་སྨོ། དེ་ལས་ཨ་ནི་ཐོག་ཁ་ལུ་ཆ་དགོཔ་གི་དང་མ་དེ་ལས་ཆུ་ཨ་ཙི་ཅིག་བླུག་སྦེ་5་མི་ནིཊས་དེ་ཅིག་བསྐོལ་ནི། 5་མི་ནིཊས་མེན་པར་2་མི་ནིཊས་དེ་ཅིག་བསྐོལ་རུང་ཡང་བཏུབ། སླབ་ས་ང་གིས་ཚྭ་བླུག་ནི་བརྗེད་སོང་སྟེ་ད་རུང་ཚྭ་ཅིག་བླུག་སྦེ་ད་རུང་ང་གིས་2་མི་ནིཊས་དེ་ཅིག་བོའིལ་འབད་ཡི། པི་ཙ་སྦེ་དཀྲོག་སྦེ་ཡར་ཐོག་ཁ་ལས་སི་པིརིང་ཨོ་ནི་ཡན་ཨ་ནི་འདི་བླུག་སྦེ་དཀྲོག་སྦེ་དེ་ལས་རེ་གི་མི་ཏེ་ཡང་ཅིག་ར་མེད། Very easy and simple. Please do try this recipe. It was very good. And guys, please do subscribe my YouTube channel and thank you so much. Bye. See you next video.